ܚܕܐ ܓܗܐ ܐܚܪܬܐ ܪܒܐ ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܪܫ ܥܝܢܐ ܘܪܫ ܪܫܐ. ܒܫܝܢܐ ܐܬܐ ܠܘܟܘܢ، ܒܣ ܚܕܡܚ. ܐܝܬܠܢ ܚܘܒܐ ܘܐܝܩܪܐ ܩܐ ܟܠܘܟܘܢ ܒܢܝ̈ ܐܘܡܬܢ ܚܒܝܒ̈ܐ، ܡܩܠܣܝ ܩܫܝܫ̈ܐ ܕܗܘܝܐ، ܡܫܡܫܢ̈ܐ ܙܗܝ̈ܐ، ܫܘܬܐܣ̈ܐ ܥܕܬܢܝ̈ܐ ܘܐܘܡܬܢܝ̈ܐ، ܡܠܦܢ̈ܐ ܚܒܝܒ̈ܐ، ܡܠܦܢܝܬ̈ܐ، ܫܠܡܐ ܡܪܢܝܐ ܥܡܪ ܒܝܢܬܢ، ܩܕ ܐܕܝܘܡ ܬܡܡܚ ܠܗ ܒܚܕܘܬܐ ܘܪܘܙܐ. ܛܚܢܐ، ܐܝܬ ܚܕ مصطلح ܐܕܝܐ، ܝܠܗ ܦܘܪܣܐ ܥܦܝܬܐ ܕܡܨܥܝܬ̈ܐ. ܝܢ ܐܝܟܢܝܘܬܐ، ܝܢ ܡܨܝܢܝܘܬܐ ܕܩܪܝܐ ܘܟܬܒܐ. ܬܪܝ مصطلحات ܝܠܗ ܐܕܝܐ ܓܘ ܕܐܝܐ ܬܒܝܠ، ܓܘ ܕܐܝܐ عالم، ܬܒܝܠܝܘܬܐ، globalization. ܦܘܪܣܐ ܥܦܝܬܐ ܕܡܨܥܝܬ̈ܐ، multimodalité، ܝܠܗ ܡܫܬܡܥܐ ܗܕܝ ܓܠܝܬܐ، ܝܢ ܥܦܝܦܬܐ، ܝܢ ܣܘܠܓܣܐ، ܐܝܡܢ ܗܘܐ ܚܕ ܡܣܝܚܐ، ܚܕ نص. ܡܣܝܚܐ ܝܠܗ ܡܢ نسخ، ܝܢ ܒܝܬ ܟܦ ܪܟܝܟܬܐ، ܝܢ ܒܝܬ ܟܦ حيث، نسخ. ܘܚܒܫ ܠܙܢܝܐ ܣܓܝ ܕܝܕܥܐ ܥܡ ܦܠܚܬܐ ܕܡܐܢ̈ܐ ܕܫܘܕܥܐ. ܐܝܟ ܩܠܐ، ܨܘܪܬܐ، نص، ܡܣܝܚ̈ܐ، ܘܪܘܫܡܐ ܡܙܝܥܢ̈ܐ، ܝܥܢܝ animation. ܟܠܗ ܐܢܝ ܡܫܪܟܝ ܩܕ ܚܠܩܝ ܐܘ مصطلح ܚܕܬܐ ܕܝܠܗ ܗܘܝܐ ܓܘ ܕܐܝܐ ܬܒܝܠ ܟܠܗ. ܘمصطلح ܕܬܪܝ، ܝܢ ܐܘ term ܕܬܪܝ، ܝܠܗ، ܝܢ ܛܚܢܐ ܕܬܪܝ، ܝܠܗ multimodalité. ܘܐܘܐ ܝܠܗ ܒܣ اختصاص ܕܝܗ، ܝܢ ܕܝܠܝܬܐ ܕܝܗ ܒܘܬ نص، ܝܥܢܝ ܒܘܬ text. ܘܡܘ ܡܦܠܚܝ ܡܢ text، ܕܐܟܝ ܥܒܕܝ ܠܗ ܒtext، ܩܕ ܡܡܛܝ ܠܗ ܩܐ ܝܠܘܦ̈ܐ، ܩܕ ܡܡܛܝ ܠܗ ܩܐ ܕܐܢܝ ܕܝܢܐ ܫܡܥܢ̈ܐ. ܣܒܒ ܡܠܦܢܐ ܐܝܬ ܠܗ ܐܓܪܬܐ، ܘܐܝ ܐܓܪܬܐ ܡܫܕܪܗ ܩܐ ܝܠܘܦܐ. ܦܒܝܠ ܝܠܘܦܐ ܘܡܠܦܢܐ ܐܝܬ ܐܓܪܬܐ، ܘܐܝ ܐܓܪܬܐ ܓܪܓ ܗܘܝܐ ܩܪܝܬܐ، واضحة، ܨܦܝܬܐ، ܗܘܐ ܠܗ ܢܝܫܐ، ܗܘܐ ܠܗ ܣܘܟܠܐ، ܡܥܢܝܐ، ܗܘܐ ܠܗ ܚܒܝܫܝܬܐ ܪܒܐ ܬܙܐ ܘܒܣܝܡܐ، ܩܕ ܝܠܘܦܐ ܡܛܝܐ ܐܠܗ ܕܝܗ ܘܫܩܠ ܠܗ ܘܗܘܐ ܨܦܝܝ. ܝܢ ܡܢܬܐ ܒܝܗ ܕܝܗ. ܐܝܐ ܐܡܝܪܐ ܠܢ. ܒܣ ܡܓܪܒܚ. ܟܠܝ ܟܠܝ ܪܒܝ ܚܕ دقيقة. ܡܢ ܩܕܡܬܐ ܗܠ ܗܕܝܐ ܕܐܟܝ ܡܫܘܪܝ ܒܕܐܘܐ conference ܕܝܢ، ܒܕܐܘܐ ܚܘܪܙܐ ܕܝܢ، ܐܝܢܐ ܒܣ ܓܘܪ̈ܐ ܡܚܟܘܝܐ. ܠܐ ܝܠܗ ܗܠܢ ܩܐ ܢܫ̈ܐ ܚܕܟܡܐ مجال ܩܕ ܡܚܟܝ ܚܘܒܐ ܐܚܢܢ ܡܪܡܚ ܩܠܢ. ܐܢܐ ܚܫܒܢ ܟܠܗ ܢܫ̈ܐ ܗܕܝܐ ܘܠܝ ܚܙܝܐ ܠܗ ܒܓܚܟܐ، لأنه هون ܕܘܡ ܗܘܠܪ ܡܐ، ܐܠܪ؟ ܐܘܦ ܐܢܐ ܐܝܬ ܠܝ ܪܒܝ ܚܕܟܡܐ ܐܣܛܘܟܣ̈ܐ ܒܥܝܢ ܡܩܪܒܢܝ، ܒܥܝܢ ܐܡܪܢܝ ܡܘܕܝ ܝܢܐ ܘܡܘܕܝ ܠܐ. ܐܢܐ ܢܫ̈ܐ ܠܝܬ ܠܗ حقوق ܠܐܟܐ، ܕܐܟܝ ܠܝܬ ܠܗ حقوق؟ ܝܐܟܠܝ ܠܗ ܡܫܬܝ ܠܗ. ܐܝܬ ܠܝ ܚܕܟܡܐ ܐܣܛܘܟܣ̈ܐ ܐܢܢܩܝ̈ܐ ܓܘ ܡܠܦܢܘܬܐ ܘܐܣܘܪܐ ܒܝܢܬܗܘܢ. ܝܠܘܦܐ، ܐܒܗ̈ܐ، ܡܠܦܢ̈ܐ، ܡܠܘܐ̈ܐ ܝܘܠܦܢܝ̈ܐ، ܚܘܪܙܐ، ܣܘܠܓܣ̈ܐ، ܟܪܟܐ ܝܢ ܒܝܬܘܬܐ ܝܘܠܦܢܝܬܐ، ܡܕܪܫܬܐ، ܟܢܘܫܝܐ، ܙܒܢܐ، ܬܒܝܠܝܘܬܐ. ܐܢܝ ܟܠܝܗܝ، ܐܢܝ ܐܣܛܘܟܣ̈ܐ، ܐܢܝ عناصر، ܚܫܒܢ ܚܕ ܐܣܝܪܐ ܝܠܗ ܒܕܗܘ ܐܚܪܢܐ، ܩܕ ܐܢܫܐ ܡܢܬܝܐ ܓܘ ܫܘܠܐ ܕܝܗ. ܡܠܦܢܐ ܢܨܝܚܐ. ܡܢܝ ܝܠܗ ܡܠܦܢܐ ܢܨܝܚܐ؟ ܐܝܟ ܐܡܝܪܗ ܡܪܢ، ܐܢܐ ܝܘܢ ܪܥܝܐ ܛܒܐ. ܗܠܒܬ ܪܥܝܐ ܛܒܐ ܕܐܟܝ ܕܚܙܝܐ ܠܐܟܐ، دائما ܫܩܠ ܥܪ̈ܒܐ ܕܝܗ ܘܢܒܠ ܠܗ ܠܕܘܟܢ̈ܐ ܩܝܢ̈ܐ، ܝܢ ܢܒܠ ܠܗ ܠܒܣܝܡܘܬܐ، ܓܠܐ ܐܟܠܝ، ܐܢܝ ܡܢܕܝܢ̈ܐ ܕܗܘܝ ܪܒܐ ܨܦܝܝ ܩܐ ܕܝܗ، ܘܢܒܠ ܠܗ ܗܠܒܬ ܐܘܐ ܚܒܘܪܐ ܝܠܗ، ܚܫܒܢ ܟܠܝ ܟܝܠܗ، ܪܒܐ ܐܢܐ ܝܕܥܝ ܠܗ، ܩܕ ܫܬܝ ܡܝܐ ܘܡܪܝ ܡܢ ܬܡܐ. ܗܠܒܬ ܡܠܦܢܐ ܢܨܝܚܐ ܡܐܟ ܐܡܝܪܢ ܝܠܗ ܩܕ ܕܪܓܐ ܕܪܓܐ، ܡܢܝ ܝܠܗ ܡܠܦܢܐ ܢܨܝܚܐ، ܕܐܟܝ ܓܪܓ ܗܘܐ ܡܠܦܢܐ ܢܨܝܚܐ، ܘܕܐܟܝ ܕܒܚ ܓܢܗ ܕܝܗ ܩܐ ܒܝܬ ܝܠܘܦ̈ܐ ܕܝܗ. ܗܠܒܬ ܡܠܦܢܐ ܢܨܝܚܐ ܝܠܗ، ܐܢܐ ܚܫܒܢ ܩܕ ܝܠܗ ܩܕ ܡܣܩ ܠܗ ܕܪܓܐ ܕܪܓܐ، ܣܡܠܬܐ ܣܡܠܬܐ، ܗܠ ܡܡܛܐ ܠܗ ܠܢܝܫܐ ܕܝܗܝ، الهدف ܕܝܗܝ. ܡܚܒ ܝܠܘܦ̈ܐ ܫܡܥ ܠܗܘܢ ܘܡܨܝܬ ܠܗܘܢ، ܩܒܠ ܘܡܝܩܪ ܟܠܗ ܬܚܡܢܝܬ̈ܐ ܐܦܢ ܗܘܝ ܒܨܘܪ̈ܐ. ܓܪܓ ܐܢܐ ܟܪܒܝ ܡܚܒܢ ܐܣܟܘܠܝ̈ܐ ܕܝܝ ܪܒܐ ܪܒܐ ܘܫܡܥܢܝܗܝ ܘܡܨܝܬܢ ܐܠܝܗܝ ܘܩܒܠܢ ܡܕ ܐܝܬܠܗܝ ܡܘܕ ܠܐ ܐܝܬܠܗܝ. ܡܚܙܝ ܐܝܩܪܐ، ܨܝܠܘܬܐ ܫܪܝܪܬܐ ܠܕܪܫܐ. ܝܥܢܝ ܕܪܫܐ ܕܝܢ ܓܪܓ يبدأ بالاحترام، ܡܝܩܪܬܐ ܕطالب، ܘܗܪ ܗܕܟ ܕܐܟܝ ܕܐܡܪܝ ܡܢܕܝܢ̈ܐ ܐܚܪ̈ܢܐ، ܬܘ ܐܢܫܐ ܥܒܝܕܐ ܠܗ ܦܠܢ ܩܕ ܩܠܐ ܟܚܘܢܕܝ ܟܠܗ ܓܘܓ ܠܩܕܡܐ ܘܒܚܘܒܐ ܘܚܕܘܬܐ. ܩܐ ܟܠܗ، ܩܐ ܡܠܦܢܐ ܘܩܐ ܐܣܟܘܠܝ̈ܐ ܕܝܗ ܚܫܒܢ ܐܢܐ. ܙܢܝܐ ܕܣܘܓܙܐ، ܠܡܡܛܝܬܐ ܒܚܠܛܐ، ܕܝܕܥ ܡܛܟܣܬܐ ܘܒܪܝܐ ܟܫܝܪܘܬܐ ܘܙܪܝܙܘܬܐ ܘܚܘܕܬܐ. ܚܕܘܬܐ ܒܚܠܛܐ. ܚܘܕܬܐ. ܗܕܝܐ ܒܬ ܗܘܚ ܥܡ ܪܒܝ ܣܡܝܪ ܚܘܫܒܐ. ܪܒܐ ܒܫܝܢܐ، ܦܩܕ ܪܒܝ. ܚܠܨܐ ܩܫܝܫܐ ܐܦܪܝܡ، ܫܡܫܢ̈ܐ ܝܩܝܪ̈ܐ، ܡܠܦܢ̈ܐ ܘܡܠܦܢܝܬ̈ܐ ܕܠܫܢܐ ܐܬܘܪܝܐ ܝܩܝܪ̈ܐ، ܐܚܘܢܘ̈ܬܝ ܚܬܘ̈ܬܝ. ܡܢܕܝ ܩܕܡܝܐ ܒܥܝܢ ܕܐܡܪܢ ܐܝܬܠܝ ܩܘܒܠܛܝܒܘܬܐ ܪܒܬܐ ܡܢ ܫܘܬܦܘܬܐ ܕܐܘܪܗܝ ܘܡܢ ܡܕܪܫܬܐ ܝܢ ܒܝܬ ܕܪܫܐ ܕܒܝܠܕܐ، ܕܥܒܝܕ ܠܗܘܢ ܐܗܐ ܙܡܝܢܘܬܐ ܩܬܝ ܩܕ ܗܘܢ ܠܐܟܐ، ܩܕ ܡܩܪܒܢ ܚܕ ܡܡܠܠܐ ܝܢ ܠܐ ܝܠܗ ܡܡܠܠܐ، ܐܠܐ ܝܠܗ ܚܕ ܚܝܠ ܦܪܨܘܦܝܐ ܒܘܬ ܡܦܠܚܬܐ ܕܬܘܩܢ̈ܐ ܚܕܬ̈ܐ ܓܘ ܡܠܦܬܐ ܕܠܫܢܐ ܐܬܘܪܝܐ ܐܝܟ ܠܫܢܐ ܐܡܗܝܐ. ܐܝ ܐܝܩܪܐ ܪܒܐ ܓܘܪܐ ܝܠܗ ܩܐܠܝ، ܘܪܒܐ ܐܝܬܠܝ ܩܘܒܠܛܝܒܘܬܐ ܡܢ ܕܐܢܝ ܥܒܕ̈ܐ ܟܫܝܪ̈ܐ، ܕܐܢܝ ܡܛܟܣܢ̈ܐ ܕܚܘܪܙܐ ܕܐܗܐ ܝܘܡܐ. ܡܢܕܝ ܩܕܡܝܐ، ܡܘܕܘܝܐ ܝܘܢ ܩܕ ܠܐ ܝܘܢ ܡܠܦܢܐ ܕܠܫܢܐ ܐܬܘܪܝܐ. ܐܦܢ ܐܝܬܠܝ ܚܘܒܐ ܠܐ ܡܬܚܡܐ ܩܐ ܠܫܢܝ، ܘܡܘܕܘܝܐ ܝܘܢ ܕܠܝܬܠܝ ܝܘܠܦܢܐ ܓܡܝܪܐ ܒܠܫܢܐ ܐܬܘܪܝܐ. ܐܝܡܢ ܕܐܬܐ ܠܗ ܠܝ ܐܗܐ ܙܡܝܢܘܬܐ، ܐܝ ܐܝܩܪܐ ܪܒܐ ܓܘܪܐ ܝܗܘܐ ܩܐܠܝ ܘܩܘܒܠ ܠܝ ܕܗܘܢ ܠܐܟܐ ܡܢܘܟܘܢ. ܐܝܢܐ ܗܪ ܡܘܕܘܝܐ ܝܘܢ ܩܕ ܐܝܩܘܬ ܕܐܢܐ ܐܦܢ ܕܟܬܒܬܐ ܦܝܫܬܐ ܝܗܘܐ ܡܢ ܩܕܡ ܚܕ ܝܪܚܐ ܘܦܠܓܐ، ܐܝܢܐ ܒܥܠܬܐ ܕܫܘܠܢ̈ܝ ܪܒܐ ܥܕܢܝ ܥܝܩܬܐ ܗܘܐ، ܐܝܢܐ ܓܘܪܒ ܠܝ، ܢܣܐ ܠܝ ܗܘ ܡܢܕܝ ܕܡܨܐ ܠܝ ܡܗܕܪܢ ܚܕ ܡܢܕܝ ܩܕ ܡܩܪܒܢ، ܚܕ ܚܝܠ ܩܕ ܡܩܪܒܢ ܩܐܠܘܟܘܢ ܝܘܡܢ. ܩܐ ܒܘܬ ܗܕܟ ܡܢ ܕܐܗܐ ܒܛܠܒܐ ܝܘܢ ܦܚܠܬܐ ܩܐ ܟܠ ܦܘܕ̈ܐ ܠܫܢܝ̈ܐ ܝܢ ܦܘܕ̈ܐ ܗܘܓܢܝ̈ܐ، ܘܐܢܐ ܚܬܝܬܐ ܝܘܢ ܩܕ ܐܝܬ ܟܬܝܒܝܬ̈ܐ ܝܢ ܗܘܓܝ̈ܐ ܓܘ ܕܐܢܝ ܟܬܝܒܝܬ̈ܐ ܝܢ ܕܐܢܝ ܨܘܪ̈ܝܬܐ ܕܡܚܙܢ ܠܐܟܐ، ܟܬܝܒܝܬ̈ܐ ܦܚܠܬܐ، ܐܝܬ ܓܘܝܗܝ ܦܘܕ̈ܐ ܗܘܓܝ̈ܐ، ܡܢܕܝ ܒܛܠܒܐ ܝܘܢ ܦܚܠܬܐ ܡܢ ܟܠܘܟܘܢ، ܘܡܚ ܕܐܡܝܪܝ ܐܗܐ ܝܠܗ ܚܕ ܚܝܠ ܝܢ ܚܕ ܪܥܝܢܐ ܦܪܨܘܦܝܐ. ܐܢܐ ܠܐ ܝܠܗ ܢܝܫܝ ܕܟܠܢ ܠܐܟܐ ܘܡܚܙܢ ܩܐ ܡܠܦܢ̈ܢ ܝܩܝܪ̈ܐ ܐܘܪܚܐ ܕܡܠܦܬܐ ܕܠܫܢܐ ܐܬܘܪܝܐ. ܡܢ ܩܕܡ 20 ܫܢ̈ܐ ܝܢ ܝܬܝܪ، ܝܚܝܢ ܗܘܐ ܓܘ ܡܕܝܢܬܐ ܕكاترينهولم، ܘܐܝܬ ܗܘܐ ܠܢ ܚܕܟܡܐ ܝܠ̈ܐ ܘܒܢܬ̈ܐ ܐܬܘܪ̈ܝܐ، ܐܒܗ̈ܐ ܛܠܝܒܐ ܝܗܘܘ ܕܗܘܝ ܠܫܢܐ ܐܡܗܝܐ، ܩܕ ܫܩܠܝ ܗܘܘ ܠܫܢܐ ܐܡܗܝܐ ܓܘ ܡܕܪ̈ܫܝܬܐ، ܘܠܝܬ ܗܘܐ ܡܠܦܢܐ. ܗܝܓܗ ܡܬܚܐ ܕܚܕ ܫܢܬܐ ܟܐ ܡܩܪܝܢ ܗܘܐ ܠܫܢܐ ܐܬܘܪܝܐ ܩܐ ܕܐܢܝ ܝܠ̈ܐ ܘܒܢܬ̈ܐ 2 ܫܥܬ̈ܐ ܒܫܒܘܥܐ. ܩܐ ܗܕܟܐ ܡܘܕܝ ܒܐܡܪܐ، ܠܝܬ ܠܝ ܢܣܝܢܐ ܓܘ ܡܩܪܝܬܐ ܕܠܫܢܐ ܐܬܘܪܝܐ، ܐܦܢ ܕܐܝܬ ܠܝ ܢܣܝܢܐ ܓܘ ܡܠܦܬܐ ܒܫܘܝܐ ܐܟܕܝܡܝܐ، ܟܕ ܫܘܠܝ ܝܠܗ ܡܠܦܬܐ ܡܚܪܘܬܐ ܡܝܟܢܝܟܝܬܐ ܓܘ ܒܝܬ ܨܘܒܐ ܕܠܝܢܝܘܣ ܓܘ. ܗܕܝܐ ܫܡܗܐ، ܝܢ ܫܘܡܗܐ، ܝܢ ܟܘܢܝܐ ܕܐܗܐ ܡܩܪܒܬܝ، ܝܢ ܐܗܐ ܚܝܠ، ܝܠܗ ܡܦܠܚܬܐ ܬܘܩܢ̈ܐ ܦܪ̈ܝܫܐ ܓܘ ܡܠܦܬܐ ܕܠܫܢܐ ܐܬܘܪܝܐ ܐܝܟ ܠܫܢܐ ܐܡܗܝܐ. ܟܕ ܝܕܥܚ ܐܕܝܘܡ ܝܘܡܐ ܐܝܬ ܪܒܐ ܬܘܩܢ̈ܐ ܦܝܫܐ ܝܢܐ ܡܘܦܠܚܐ ܓܘ ܡܕܪܫܝܬܐ، ܓܘ ܣܕܪܐ ܕܡܩܪܝܬܐ، ܘܒܐܘܪ̈ܚܬܐ ܐܚܪ̈ܢܐ ܩܐ ܡܠܦܬܐ. ܠܐ ܝܠܗ ܗܘ ܓܗܐ ܕܗܘܝܐ ܓܘ ܣܕܪܐ ܕܡܩܪܝܬܐ، ܒܬ ܦܝܫܐ ܝܠܗ ܡܘܦܠܚܐ ܒܐܘܪ̈ܚܬܐ ܐܚܪ̈ܢܐ ܩܐ ܡܠܦܬܐ ܕܐܢܫ̈ܐ ܝܢ ܩܐ ܡܠܦܬܐ ܕܝܠ̈ܐ ܘܒܢܬ̈ܐ ܙܥܘܪ̈ܐ. ܐܕܝܐ ܡܢ ܩܕܡ ܕܪܫܚ ܘܚܙܚ ܡܘܕܝ ܦܨܠܐ، ܝܢ ܡܘܕܝ ܐܕܫܐ ܕܬܘܩܢ̈ܐ ܒܬ ܡܦܠܚܚ، ܩܕܡܝܬܐ ܒܬ ܚܙܚ ܡܘܕܝ ܝܠܗ ܢܝܫܐ ܡܢ ܕܗܘ ܕܪܫܐ ܝܢ ܕܗܘ ܗܪܓܐ ܕܟܠ ܝܘܡܐ. ܝܢ ܡܘܕܝ ܝܠܗ ܢܝܫܐ ܝܢ ܕܪܫܐ ܕܐܗܐ ܣܕܪܐ ܡܬܚܐ ܕܚܕ ܫܢܬܐ ܝܢ ܚܕ ܦܠܓܐ ܕܫܢܬܐ. ܐܗܐ ܡܢܕܝ ܪܒܐ ܐܢܢܩܝܐ ܝܠܗ، ܣܒܒ ܡܛܠ ܢܝܫܐ ܕܡܩܪܝܬܐ ܒܬ ܦܐܫ ܐܣܝܪܐ ܒܐܢ ܬܘܩܢ̈ܐ ܕܦܝܫܝ ܡܘܦܠܚܐ ܩܐ ܡܥܕܪܬܐ ܝܢ ܩܐ ܗܕܪܬܐ، ܩܐ ܗܝܪܬܐ ܕܝܠ̈ܐ ܘܒܢܬ̈ܐ. ܘܡܢܕܝ ܬܪܝ، ܐܦ ܚܒܝܫܬܐ ܕܐܗܐ ܡܢܕܝ ܕܦܐܫ ܡܘܩܪܒܐ ܒܐܘܪܚܐ ܕܐܢܝ ܬܘܩܢ̈ܐ. ܐܝܟ ܕܒܚܙܝܐ ܠܐܟܐ، ܐܝܬܠܢ ܚܕ ܨܢܕܘܩܐ، ܘܐܗܐ ܨܢܕܘܩܐ ܒܬ ܗܘܐ ܠܗ ܚܒܝܫܬܐ. ܘܐܢܝ ܚܒܝܫܬܐ ܐܝܬܢ ܚܕ ܢܝܫܐ، ܘܢܝܫܐ ܝܠܗ ܩܐ ܡܡܛܝܬܐ ܠܡܘܚܐ ܕܝܠܐ ܝܢ ܒܪܬܐ ܝܢ ܐܢܫܐ ܐܚܪܢܐ، ܠܐ ܝܠܗ ܫܪܛ ܗܘ ܓܗܐ ܕܗܘܐ ܝܠ̈ܐ ܙܥܘܪ̈ܐ، ܣܒܒ ܐܚܢܢ ܐܝܬܠܢ ܣܢܝܩܘܬܐ، ܐܒܗ̈ܐ ܘܐܢܫ̈ܐ ܓܘܪ̈ܐ ܕܝܠܦܝ ܠܫܢܢ. ܐܚܢܢ ܠܐ ܡܨܚ ܡܚܙܝܚ ܝܢ ܕܙܪܥܚ ܚܘܒܐ ܕܠܫܢܢ ܓܘ ܠܒܐ ܕܒܢܘܢ̈ܢ ܘܒܢܬ̈ܢ، ܐܢ ܐܚܢܢ ܒܓܢܢ ܠܐ ܝܕܥܚ ܠܗ ܠܫܢܢ ܝܢ ܠܐ ܡܨܚ ܩܪܚ ܠܫܢܢ. ܩܐ ܐܚܢܢ ܣܢܝܩܐ ܝܘܚ ܩܕ ܗܘܐ ܠܢ ܡܠܦܬܐ ܕܠܫܢܐ ܩܐ ܝܠ̈ܐ ܘܒܢܬ̈ܐ ܙܥܘܪ̈ܐ ܓܘ ܡܕܪܫܝܬܐ، ܒܣ ܐܦ ܩܐ ܓܘܪ̈ܐ ܘܩܐ ܐܒܗ̈ܐ. ܐܚܢܢ ܣܢܝܩܐ ܝܘܚ ܠܗܕܟܐ ܫܘܠܐ. ܐܢ ܚܝܪܚ ܓܘ ܡܚܙܝܬܐ ܕܬܫܥܝܬܐ، ܝܢ ܢܘܪܐ ܕܬܫܥܝܬܐ، ܒܬ ܚܙܚ ܩܕ ܒܪܢܫܐ ܡܫܘܪܝܐ ܝܠܗ ܡܦܠܘܚܐ ܐܕܫ̈ܐ ܕܫܘܕܥ̈ܐ ܝܢ ܪ̈ܡܙܐ، ܐܘܪܚܐ، ܐܝܡܢ ܒܝܗܒܠܐ ܝܠܗ ܘܒܫܩܠܐ ܡܢ ܚܕܕܐ. ܝܗܘܐ ܫܩܠܬܐ، ܠܐ ܝܠܗ ܗܡܫܐ ܦܫܝܛܬܐ ܒܐܘܪܚܐ ܕܗܡܙܡܢ، ܝܢ ܒܐܘܪܚܐ ܕܡܠܬܐ، ܒܠ ܒܪܢܫܐ ܦܝܫܐ ܝܠܗ ܐܣܝܐ ܕܡܦܠܚ ܫܘܕܥ̈ܐ ܝܢ ܪ̈ܡܙܐ، ܘܐܢܝ ܫܘܕܥ̈ܐ ܘܪ̈ܡܙܐ ܡܢ ܕܙܒܢܐ ܦܝܫ ܠܗܘܢ ܡܘܛܘܪܐ ܩܐ ܦܝܫܠܗ ܐܠܦ ܒܝܬ ܩܐ ܩܪܝܬܐ ܘܟܬܒܬܐ. ܘܟܕ ܝܕܥܚ، ܐܢ ܗܘܐ ܒܐܘܪܚܐ ܕܡܠܦܬܐ، ܝܢ ܐܘܪܚܐ ܩܐ ܦܪܡܝܬܐ، ܒܪܢܫܐ ܡܚܕ ܡܕܟܘܪܐ، ܩܕ ܡܕܟܪܝ ܦܚܠܬܐ، ܩܕ ܟܬܝܒܐ ܝܠܗ ܥܠ ܚܠܐ، ܥܠ ܥܦܪܐ، ܥܠ ܛܝܢܐ، ܘܢܩܝܪܐ ܝܠܗ ܨܘܪ̈ܝܬܐ ܘܪ̈ܡܙܐ ܥܠ ܩܝܐ. ܘܡܢ ܕܙܒܢܐ ܗܘܐ ܠܗ ܡܛܘܪܢܘܬܐ، ܟܕ ܡܛܘܪܐ ܩܢܝܐ ܘܩܪܛܝܣܐ ܩܐ ܟܬܒܬܐ، ܘܡܢ ܕܙܒܢܐ ܠܘܚ̈ܐ ܟܘܡ̈ܐ، ܘܐܦ ܛܘܦܫܪ̈ܐ، ܚܫܒܢ ܐܟܐ ܟܬܒ ܠܝ ܡܢܬܐ ܚܠܛܐ، ܩܪܝܡ ܚܕܐ ܕܘܟܬܐ ܩܕ ܐܣܝܐ ܥܒܕܝܫܘܥ ܡܠܟܘ ܒܟܬܒܐ ܝܠܗ ܩܕ ܡܠܬܐ ܛܘܦܫܪܐ ܝܠܗ ܡܢ ܠܫܢܐ ܐܟܕܝܐ ܛܘܒܐ، ܒܚܘܫܒܝ ܝܠܗ ܟܐܦܐ. ܐܢܐ ܠܐ ܝܕܥܢ ܠܝ ܪܒܐ ܠܫܢܐ ܥܪܒܝܐ، ܒܣ ܒܚܫܒܢ ܒܠܥܙܐ ܕܥܝܪܩܢܝܐ ܥܪܒܝܐ ܐܡܪܝ ܛܘܒ ܩܐ ܟܐܦܐ، ܠܐ ܝܠܗ ܗܕܟ؟ ܛܒܫܘܪܐ. ܠܫܢܐ ܐܟܕܝܐ ܛܒܫܘܪܐ. ܛܒܫܘܪܐ، ܐܘܟܝ. ܐܡܐ ܦܘܕܢ ܟܬܝܒܐ ܠܗ ܠܐܟܐ، ܛܠܒܢ ܪܒܐ ܦܚܠܬܐ. ܒܣܝܡܐ. ܥܪܒܘܒܝܐ. ܐܘܟܝ. ܐܘܟܝ. ܒܣܝܡܐ. ܘܐܕܝܘܡ ܝܘܡܐ ܩܕ ܐܝܬܠܢ ܐܕܝܐ ܕܐܟ ܬܘܩܢ̈ܐ ܐܚܪ̈ܢܐ، ܠܐ ܝܠܗ ܡܠܝܢܬܐ ܠܘܚܐ ܘܐܦ ܛܒܫܘܪܐ، ܘܐܕܝܘܡ ܝܘܡܐ ܠܐ ܝܠܗ ܠܘܚܐ ܟܘܡܬܐ، ܦܝܫܐ ܠܘܚܐ ܚܘܪܬܐ، ܘܐܢܝ ܩܢܝܐ ܝܢ ܩܠܡ̈ܐ ܦܪܝܫܐ ܝܢܐ ܡܢ ܛܒܫܘܪܐ. ܘܓܘ ܫܢܬܐ ܥܨܪܬܐ ܫܬܝܬܐ ܕܕܪܐ ܕܥܒܝܪܗ ܓܘ ܐܫܬܝ̈ܐ، ܫܒܥܝ̈ܐ، ܦܠܝܛ ܠܗܘܢ ܐܢܝ ܡܣܩܛܢܝܬ̈ܐ ܥܝܕܝ̈ܐ، ܘܐܢܝ ܡܣܩܛܢܝܬ̈ܐ ܦܝܫܐ ܝܢܐ ܡܘܦܠܚܐ ܥܡ ܪܩܝܩ̈ܐ، ܪܩܝܩ̈ܐ ܡܪܝܩ̈ܐ ܡܦܠܘܚܘܢ ܚܒܪܐ ܝܢ ܡܪܝܩ̈ܐ ܨܠܘܠ̈ܐ. ܡܛܠ ܚܒܪܐ ܕܪܩܝܩܐ ܝܠܗ folie، ܕܐܡܪܝ ܠܗ ܒܠܫܢܐ ܣܘܝܕܝܐ، ܐܢ ܕܝܠܗ aluminium folie، ܐܘܐ ܝܠܗ ܗܘܐ ܪܩܝܩܐ ܕألومنيوم، ܘܐܢ ܕܝܠܗ ܐܝܟ ܕܝܠܗ ܝܕܥ plastic ܝܢ ܪܩܝܩܐ ܨܦܝܐ، ܘܐܚܢܢ ܨܠܘܠܐ ܝܢ ܡܪܝܩܐ ܝܠܗ ܚܒܪܐ ܕܨܦܝܐ. ܡܦܠܘܚܘܢ ܪܩܝܩ̈ܐ ܡܪܝܩ̈ܐ. ܘܐܝܬܠܢ ܚܫܘܒ̈ܐ، ܘܐܢܝ ܚܫܘܒ̈ܐ ܡܦܠܘܚܘܢ ܠܐܟܐ ܥܡ ܡܣܩܛܢܝܬ̈ܐ ܦܪܝܫܐܝܬ ܩܐ ܚܫܘܒ̈ܐ. ܘܐܕܝܘܡ ܝܘܡܐ ܐܝܬܠܢ ܪܒܐ ܐܕܫ̈ܐ ܕܚܫܘܒ̈ܐ، ܐܗܐ ܚܫܘܒܐ ܡܘܛܘܪܐ، ܟܕ ܐܝܬܠܢ، ܠܐ ܝܕܥܢ ܡܘ ܒܐܡܪܚ ܠܗ ܫܡܝܗܝ، ܡܠܠ̈ܐ ܗܘܢܢ̈ܐ، smartphones، ܘܐܕܫ̈ܐ ܐܚܪ̈ܢܐ ܦܪ̈ܝܫܐ. ܘܐܢܝ ܐܚܢܢ ܥܠܝܡ̈ܐ ܘܥܠܝܡ̈ܬܢ ܪܒܐ ܝܕܥܝ ܒܘܬ ܐܢܝ ܡܢܕܝܢ̈ܐ، ܐܢܐ ܚܕ ܒܓܢܝ ܓܘܪܐ ܝܘܢ ܒܫܢ̈ܐ ܘܝܚܙܢ ܥܣܩܘܬܐ ܒܝܗ، ܩܕ ܗܕܟܐ ܒܘܬ ܗܡܙܡܬܝ ܒܘܬ ܗܘܝܐ ܦܪܝܫܐܝܬ ܕܐܟܝ ܡܦܠܚܬܐ ܕܐܢܝ ܡܣܩܛܢ̈ܐ ܥܝܕܝ̈ܐ ܘܐܢܝ ܡܣܩܛܢ̈ܐ ܥܡ ܚܫܘܒܐ ܓܘ ܣܕܪܐ ܩܐ ܡܠܦܬܐ ܕܝܠ̈ܐ ܘܒܢܬ̈ܐ ܝܢ ܩܐ ܡܠܦܬܐ ܕܐܢܫ̈ܐ ܓܘܪ̈ܐ ܒܫܢ̈ܐ. ܘܟܠ ܬܘܩܢܐ ܐܝܬܠܗ ܐܘܪܚܐ ܕܡܦܠܚܬܐ ܕܓܢܗ، ܘܟܠ ܬܘܩܢܐ ܒܬ ܠܚܡ ܓܘ ܩܐ ܚܕ ܐܕܫܐ ܕܡܩܪܝܬܐ. ܐܢ ܗܘܝܐ ܩܐ ܟܬܒܬܐ، ܝܢ ܗܘܝܐ ܩܐ ܝܠܦܬܐ، ܝܢ ܩܐ ܕܟܪܬܐ ܕܫܡܢ̈ܐ ܦܪ̈ܝܫܐ. ܘܚܙܐ ܠܝ ܟܕ ܒܛܥܝܢ ܗܘܐ ܓܘ ܢܘܠܐ ܬܒܝܠܝܐ، ܝܢ internet، ܚܙܐ ܠܝ ܠܐܗܐ ܟܬܒܬܐ ܒܠܫܢܐ ܐܢܓܠܝܫܝܐ ܕܝܠܗ ܒܐܡܪܐ: Tell me, I will forget. Show me, I will remember. Let me write and I will understand. ܐܢܬ ܝܠܗ ܡܘܪ ܠܝ ܘܐܢܐ ܒܬ ܡܢܫܝܢ، ܡܚܙܝ ܠܝ ܘܐܢܐ ܒܬ ܕܟܪܢ، ܫܒܘܩ ܠܝ ܕܟܬܒܢ ܘܐܢܐ ܒܬ ܦܪܡܝܢ. ܘܒܚܙܝܐ ܝܘܚ ܩܕ ܐܢ ܒܥܝܬ ܦܪܡܝ ܝܠܘܦ̈ܐ، ܘܠܐ ܝܠܗ ܟܬܒܝ، ܒܣ ܐܘܦ ܘܠܐ ܝܠܗ ܩܕ ܩܪܝ ܘܫܡܥܝ ܩܕ ܝܠܦܝ. ܩܕ ܗܕܟܐ ܒܚܙܝܐ ܝܘܚ ܩܕ ܐܘܪ̈ܚܬܐ ܘܐܕܫ̈ܐ ܦܪ̈ܝܫܐ ܩܐ ܡܠܦܬܐ. ܗܕܝܐ ܡܓܕ ܐܡܝܪܝ ܐܢܐ ܒܬ ܠܝܬ ܠܝ ܪܒܐ ܢܣܝܢܐ ܓܘ ܡܠܦܬܐ ܕܠܫܢܐ ܐܬܘܪܝܐ. ܐܝܢܐ ܐܝܟ ܡܘܕܟܪܝ ܚܕ ܥܕܢܐ ܡܘܩܪܝܘܢ ܘܡܢ ܕܐܗܐ ܡܢܕܝ ܘܒܬ ܡܚܙܢ ܚܕ ܗܘ ܢܣܝܢܐ ܕܩܢܐ ܠܝ فقط. ܐܝܡܢ ܕܫܘܪܝܐ ܕܬܫܥܝ̈ܐ ܝܗܘܐ، 1990، ܟܕ ܐܝܡܢ ܕܒܥܝܢ ܗܘܐ ܡܠܦܢ ܗܘܐ ܠܫܢܐ ܐܬܘܪܝܐ، ܡܛܐ ܠܗ ܠܐܝܕܝ ܚܕ ܟܬܒܐ ܟܬܝܒܐ ܒܡܝܩܪܐ ܗܝܕܘ، ܕܠܬ ܗܝܕܘ، ܘܫܢܬܐ ܝܗܘܐ ܒܫܝܟܓܘ 1992، ܚܘܝܕܐ ܬܒܝܠܝܐ ܐܬܘܪܝܐ. ܘܐܗܐ ܟܬܒܐ ܡܘܦܠܚ ܠܝ ܗܝܓܗ ܩܐ ܡܩܪܝܬܐ ܕܐܢܝ ܝܠ̈ܐ ܘܒܢܬ̈ܐ. ܘܚܕ ܡܢܕܝ ܪܒܐ ܚܡܠ ܠܝ ܐܝܡܢ ܕܚܙܐ ܠܝ ܓܘ ܡܕܥܢܘܬܐ ܕܐܗܐ ܟܬܒܐ، ܚܕ ܡܢ ܢܘܩܙ̈ܐ ܒܟܬܒܐ ܝܠܗ ܟܬܒܐ ܒܐܡܪܐ ܝܠܗ: ܡܢ ܟܠܝܗܝ ܡܠܦܢ̈ܐ ܚܒܝܒ̈ܐ ܦܝܫܐ ܝܠܗ ܛܠܝܒܬܐ ܕܐܚܟܝ ܡܠܦܝ ܩܠܐ ܕܐܬܘܬ̈ܐ ܘܩܠܐ ܕܙܘܥ̈ܐ، ܠܐ ܫܡܐ ܕܐܬܘܬ̈ܐ ܘܫܡܐ ܕܙܘܥ̈ܐ. ܘܐܢܐ ܫܠܡܐ ܠܪܥܝܢܐ ܩܕ ܝܠܐ ܝܢ ܒܪܬܐ ܙܥܘܪ̈ܐ، ܐܝܡܢ ܒܝܠܦܐ ܝܢܐ ܠܫܢܐ، ܐܝܡܢ ܡܠܘܦܘܚ ܠܗ ܫܡܐ ܕܐܬܘܬܐ، ܐܠܦ، ܒܝܬ، ܓܡܠ، ܘܡܢ ܒܬܪ ܕܗܝ ܐܝܡܢ ܡܟܬܘܒܐ ܝܢܐ، ܡܠܚܘܡܐ ܝܢܐ ܐܢܝ ܐܬܘܬ̈ܐ ܠܚܕܕܐ ܩܕ ܝܗܒܝ ܐܗܐ ܩܠܐ ܕܡܠܬܐ ܦܝܫܐ ܝܠܗ ܥܣܩܐ. ܐܝܢܐ ܐܢ ܡܠܦܚ ܠܗ ܝܗܒܚ ܠܗ ܩܠܐ ܕܡܢܫܡܐ ܕܐܬܘܬܐ ܘܩܠܐ ܕܙܘܥܐ ܫܘܪܝܐ، ܩܕ ܝܠܦܝ ܕܐܟܝ ܐܢܝ ܩܠ̈ܐ ܒܬ ܦܝܫܝ ܡܘܪܟܒܐ ܥܡ ܚܕܕܐ ܩܕ ܝܗܒܝ ܚܕ ܡܠܬܐ ܝܢ ܚܕ ܣܘܟܠܐ. ܘܐܢܐ ܗܝ ܐܘܪܚܐ ܡܘܦܠܚ ܠܝ. ܒܣ ܚܕ ܡܢܕܝ، ܬܪܝ ܒܨܘܪ̈ܬܐ ܚܙܐ ܠܝ ܓܘ ܕܐܗܐ ܟܬܒܐ. ܡܢܕܝ ܩܕܡܝܐ، ܠܝܬ ܗܘܐ ܨܘܪ̈ܝܬܐ ܓܘ ܟܬܒܐ. ܘܐܚܢܢ ܝܕܥܚ ܐܢܢܩܝܬܐ ܝܠܗ ܕܗܘܐ ܨܘܪ̈ܝܬܐ ܓܘ ܟܬܒ̈ܐ ܕܡܠܦܬܐ ܩܐ ܝܠ̈ܐ ܙܥܘܪ̈ܐ. ܘܐܝܟ ܪܚܡܝ ܝܩܝܪܐ ܡܠܦܢܐ ܪܒܝ ܡܝܟܐܝܠ ܡܕܟܘܪܐ ܝܠܗ ܚܕܐ ܓܗܐ ܓܘ ܚܕܐ ܬܦܩܬܐ ܝܢ ܚܕܐ ܗܡܙܡܬܐ ܡܚܕܕܐ، ܒܐܡܪܐ ܝܠܗ ܩܕ ܐܝܟ ܕܝܕܥܚ ܪܒܝ ܡܝܟܐܝܠ ܐܝܬ ܠܗ ܢܣܝܢܐ ܕܟܡܐ ܫܢ̈ܐ ܕܡܠܦܬܐ ܕܠܫܢܐ ܐܬܘܪܝܐ ܐܝܟ ܠܫܢܐ ܐܡܗܝܐ، ܒܐܡܪܐ ܝܠܗ ܩܕ ܟܕ ܟܬܒܐ ܕܠܫܢܐ ܐܬܘܪܝܐ ܝܗܘܐ ܨܘܪ̈ܝܬܐ ܒܓܘܢ̈ܐ ܟܘܡܐ ܚܘܪ̈ܐ، ܝܠ̈ܐ ܘܒܢܬ̈ܐ ܕܝܢ ܒܢܚܦܐ ܝܢܐ، ܠܐ ܝܢܐ ܡܚܙܘܝܐ ܠܗ ܟܬܒܐ. ܩܕ ܒܚܙܝܐ ܝܘܚ ܐܝܡܢ ܕܝܠܗ ܒܢܚܦܐ ܒܗܘ ܟܬܒܐ، ܠܐ ܝܠܗ ܒܫܩܠܐ ܐܝܩܪܐ، ܒܫܩܠܐ ܫܘܒܗܪܐ ܒܝܡܢܐ، ܒܢܚܦܐ ܝܠܗ ܒܠܫܢܐ ܕܓܢܗ. ܐܢܐ ܡܢܕܝܢ̈ܐ ܪܒܐ ܐܢܢܩܝܐ ܝܢܐ. ܐܢܐ ܢܝܫܝ ܐܟܐ ܠܐ ܝܠܗ ܕܗܡܙܡܢ ܒܗܘ ܟܬܒܐ، ܐܚܢܢ ܣܢܝܩܘܚ ܪܒܐ ܐܘܪ̈ܚܬܐ ܦܪ̈ܝܫܐ ܩܕ ܡܙܝܕܚ، ܩܕ ܙܪܥܚ ܐܗܐ ܚܘܒܐ ܕܠܫܢܐ ܐܬܘܪܝܐ ܓܘ ܠܫܢܐ ܕܒܢܘܢ̈ܢ ܘܒܢܬ̈ܢ. ܘܐܢܐ ܠܐ ܝܠܗ ܢܝܫܝ ܕܗܡܙܡܢ ܠܐܟܐ ܒܘܬ ܟܬܒ̈ܐ، ܣܒܒ ܐܝܬܠܢ ܡܠܦܢ̈ܐ ܡܗܝܪ̈ܐ ܘܚܕ ܡܢܝܗܝ ܝܠܗ ܣܦܪܐ ܪܒܝ ܡܝܟܐܝܠ، ܗܘ ܕܟܬܝܒܐ ܝܠܗ ܚܕܐ ܫܝܫܠܬܐ ܕܟܬܒ̈ܐ ܕܒܠܚܡܐ ܝܠܗ ܥܡ ܕܐܗܐ ܕܪܐ. ܐܢܐ ܢܝܫܝ ܐܟܐ ܝܠܗ ܡܚܙܘܝܐ ܢܣܝܢܝ ܡܢ ܕܐܗܐ ܟܬܒܐ ܩܕ ܠܝܬ ܗܘܐ ܨܘܪ̈ܝܬܐ، ܐܗܐ ܡܢܕܝ ܡܦܫܡܢܬܐ ܝܗܘܐ، ܡܦܫܡܢܬܐ ܝܠܗ. ܘܡܢܕܝ ܘܐܢܐ ܠܐ ܝܠܗ ܢܝܫܝ ܕܪܢ ܠܘܡܐ ܠܟܬܒܐ ܕܐܗܐ ܟܬܒܐ، ܦܩܛ ܐܢܐ ܢܝܫܝ ܝܠܗ ܒܣ ܝܥܢܝ ܡܚܙܘܝܐ ܝܘܢ ܪܥܝܢܝ. ܘܠܐ ܡܘܫܟܚ ܠܗ ܓܘܗ ܐܘܪܚܐ ܕܟܬܒܬܐ ܕܐܬܘܬ̈ܐ. ܣܒܒ ܐܢ ܚܕ ܝܠܐ ܙܥܘܪܐ ܝܢ ܒܪܬܐ ܡܫܪܘܝܐ ܝܠܗ ܟܬܒܐ ܐܬܘܬܐ ܘܟܬܒ ܠܗ ܒܚܠܛܐ، ܦܘܕܐ، ܒܬ ܐܙܠ ܠܗܝ ܐܘܪܚܐ. ܘܐܢܐ ܚܕ ܒܓܢܝ ܠܐ ܝܘܢ ܚܝܫܐ ܠܡܕܪܫܬܐ ܩܕ ܝܠܦܢ ܠܫܢܐ ܐܬܘܪܝܐ، ܝܠܦܢ ܒܓܢܝ، ܘܗܠ ܗܕܝܐ ܠܐ ܝܕܥܢ ܕܐܟܝ ܒܟܬܒܢ ܐܬܘܬ̈ܐ ܒܐܘܪܚܐ ܬܪܝܨܬܐ. ܣܒܒ ܟܬܝܒܢ ܡܢ ܫܘܪܝܐ ܒܐܘܪܚܐ ܚܠܛܐ، ܒܐܘܪܚܐ ܦܘܕܐ، ܘܗܪ ܚܫܬܐ ܝܠܗ ܗܠ ܗܕܟ. ܩܐ ܗܕܟܐ ܪܒܐ ܐܢܢܩܝܬܐ ܝܠܗ ܡܢ ܫܘܪܝܐ ܩܕ ܝܠܘܦܐ ܕܚܙܐ ܡܢ ܪܒܝ ܝܢ ܗܘܝ ܡܚܙܝܬܐ ܐܝܟ ܩܪܝܚܐ ܐܝܕܝܘ ܟܬܒܐ ܕܐܟܝ ܐܬܘܬܐ ܒܬ ܦܝܫܐ ܟܬܝܒܬܐ. ܘܡܢ ܒܬܪ ܕܐܝܓܗ ܗܕܝܐ ܐܝܡܢ ܕܢܘܬܝ ܗܘܐ ܒܚܙܝܐ ܘܬܓܒܘܪܐ ܕܐܟܝ ܩܐ ܕܐܗܐ ܡܡܠܠܐ ܕܐܕܝܘܡ، ܐܝܬ ܚܕ ܟܬܒܐ ܝܩܝܪܐ، ܟܬܝܒܐ ܒܝܕ ܡܝܩܪܬܐ ܡܢ ܐܡܪܝܟܐ، ܡܝܩܪܬܐ ܡܕܠܝܢ ܕܝܒܝܣ، ܐܝܬܠܗ ܚܕ ܡܢܝܢܐ ܕܟܬܒ̈ܐ، ܚܕ ܡܢܝܗܝ ܚܡܠ ܠܝ ܪܒܐ ܒܝܗ، ܟܕ ܓܘ ܕܐܗܐ ܟܬܒܐ ܡܚܙܘܝܐ ܝܠܗ ܐܘܪܚܐ ܕܟܬܒܬܐ ܕܐܬܘܬ̈ܐ، ܘܐܝܬ ܪܒܐ ܨܘܪ̈ܝܬܐ ܩܐ ܝܠ̈ܐ ܘܒܢܬ̈ܐ ܕܡܬܝ ܓܘܢ̈ܐ ܐܠܝܗܝ، ܘܐܝܬ ܫܡܢ̈ܐ ܕܐܢܐ ܨܘܪ̈ܝܬܐ ܦܝܫܐ ܝܢܐ ܟܬܝܒܐ ܒܠܫܢܐ ܐܬܘܪܝܐ، ܘܒܚܪܬܐ ܕܟܬܒܐ ܐܝܬ ܚܕ ܣܕܪܐ ܕܠܫܢܐ ܐܢܓܠܝܫܝܐ ܩܕ ܦܫܘܩܐ ܝܠܗ ܐܢܐ ܣܘܟܠܐ ܕܐܢܐ ܡܠܠ̈ܐ ܒܠܫܢܐ ܐܬܘܪܝܐ. ܘܡܚܕ ܕܐܡܝܪܝ ܐܚܢܢ ܣܢܝܩܐ ܝܘܚ ܪܒܐ ܟܬܒ̈ܐ ܓܘ ܚܕ ܣܕܪܐ ܕܡܠܦܬܐ ܕܠܫܢܐ ܐܬܘܪܝܐ، ܘܠܐ ܕܗܘܐ ܒܫܘܝܐ ܕܡܠܦܬܐ ܕܡܠܘܐܐ ܐܚܪܢܐ ܓܘ ܡܕܪܫܝܬܐ، ܡܛܠ ܚܕ ܟܬܒܐ ܠܐ ܝܠܗ ܡܠܝܢܐ، ܐܚܢܢ ܣܢܝܩܐ ܝܘܚ ܪܒܐ ܡܒܘܥ̈ܐ، ܘܡܠܦܢ̈ܢ ܘܠܐ ܛܠܒܝ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ ܩܕ ܗܘܝ ܓܘ ܣܕܪܐ ܥܡ ܗܘ ܟܬܒܐ ܐܣܝܐ ܕܟܠ ܣܕܪܐ ܕܝܠܘܦ̈ܐ. ܐܦ ܟܬܒܐ ܛܒܐ ܝܠܗ ܒܬܪ ܐܬܘܬ̈ܐ ܛܠܝܩ̈ܐ، ܦܝܫܐ ܝܠܗ ܟܬܝܒܐ ܡܝܩܪܬܐ ܡܕܠܝܢ ܕܝܒܝܣ، ܘܠܐܟܐ ܡܘܬܒ ܠܝ address، ܚܘܝܢܝܬܐ ܕwebsite، ܬܡܐ ܐܢ ܡܢܘܟܘܢ ܒܥܝ ܕܡܚܒܝ، ܘܟܠ، ܘܐܝܬ ܐܨܚܝܬܐ ܠܐܢܐ ܨܘܪ̈ܝܬܐ ܕܝܢ ܡܚܙܘܝܐ ܠܐܟܐ ܒܥܝܐ ܡܣܩܛܢܬܐ، ܩܕ ܐܢ ܡܚܒܘܬܘܢ ܛܠܒܘܬܘܢ. ܘܡܢ ܩܕܡ ܚܕܟܡܐ ܫܢ̈ܐ ܡܢܕܪܫ ܛܠܝܒܢ ܗܘܐ ܚܕܟܡܐ ܟܬܒ̈ܐ ܡܢ internet، ܘܐܦ ܐܢܐ ܒܬ ܡܦܠܚܢ ܡܢܗ ܚܛܘܨܐ ܠܐܟܐ ܓܘ ܕܐܗܐ ܡܡܠܠܝ. ܘܚܕ ܡܢܗ ܝܠܗ ܫܡܗ، ܠܐ ܝܕܥܢ ܕܐܟܝ ܡܩܪܝܐ ܐܗܐ ܚܒܪܐ ܩܕܡܝܐ، ܥܩܘܠܐ ܡܠܬܐ، ܟܬܒܐ ܕܥܨܝܬܐ ܠܫܢܐ ܐܬܘܪܝܐ. ܘܐܟܐ ܐܝܬܠܗ ܬܠܬܐ ܟܬܒ̈ܐ، ܟܬܒܐ 101، 104 ܘ107، ܗܘ ܩܕܡܝܐ ܦܫܝܩܐ ܝܠܗ، ܗܘ ܐܚܪܝܐ ܪܒܐ ܥܣܩܐ ܝܠܗ ܘܬܪܝ ܡܨܥܝ̈ܐ. ܘܐܝ ܦܝܫܐ ܝܠܗ ܟܬܝܒܐ ܒܝܕ ܡܝܩܪܐ ܢܒܝܠ ܢܪܣܝ، ܚܫܒܢ ܐܦ ܐܢ ܡܢ ܐܘܚܕܢ̈ܐ ܡܚܝܕ̈ܐ ܕܐܡܪܝܟܐ. ܐܢܝ ܬܪܝ ܟܬܒ̈ܐ ܐܚܪ̈ܢܐ ܕܡܘܠ ܬܟܪܝ ܠܝ. ܐܕܝܐ ܒܬ ܫܢܢ ܫܘܦܝ ܐܙܠܢ ܠܐܟܐ ܩܕ ܡܚܙܝܢ ܪܥܝܢܝ ܕܐܟܝ ܘܐܝܡܢ ܒܬ ܡܦܠܚܚ ܡܣܩܛܢ̈ܐ ܥܝܕܝ̈ܐ ܥܡ ܕܐܢܝ ܪܩܝܩ̈ܐ ܡܪܝܩ̈ܐ ܓܘ ܡܠܦܬܐ. ܪܒܐ ܨܦܝܝ. ܐܕܝܐ، ܐܝܟ ܕܡܘܕܟܪܝ، ܒܫܩܠܐ ܝܘܢ ܛܘܦܣܐ ܡܢ ܕܐܗܐ ܛܘܦܣܐ ܕܡܚܙܘܝܐ ܝܘܢ، ܒܫܩܠܐ ܝܘܢ ܡܢ ܕܐܢܝ ܬܠܬܐ ܟܬܒ̈ܐ ܕܟܝܪܝ ܠܝ. ܟܬܒܐ ܩܕܡܝܐ ܡܝܩܪܐ ܗܝܕܘ، ܐܘܢ ܦܝܫܐ ܝܘܢ ܡܘܦܠܚܐ ܝܘܢ ܩܐ ܡܠܦܬܐ ܕܐܠܦ ܒܝܬ ܩܐ ܝܠܕ̈ܐ ܙܥܘܪ̈ܐ. ܘܫܩܠ ܠܝ ܡܢ ܟܬܒܐ ܕܪܒܝܬܐ ܡܕܠܝܢ، ܐܘܪܚܐ ܕܡܩܪܝܬܐ، ܝܥܢܝ ܐܘܪܚܐ ܕܟܬܒܬܐ ܩܐ ܚܪܬܐ ܕܐܢܝ ܐܬܘܬ̈ܐ. ܘܚܙܝܐ ܝܘܚ ܩܐ ܛܘܦܣܐ ܒܥܝܚ ܡܠܦܚ ܩܐ ܝܠܕ̈ܐ ܒܢܬ̈ܐ ܕܐܟܝ ܐܠܦ ܒܝܬ ܟܬܒܐ. ܪܒܐ ܦܫܝܛܬܐ ܒܬ ܗܘܝܐ ܩܕ ܝܠܘܦ̈ܐ ܐܝܬ ܠܗܘܢ ܗܪ ܗܝ ܐܣܚܬܐ ܐܝܟ ܕܐܢܝ ܪܩܝܩ̈ܐ ܡܪܝܩ̈ܐ ܩܕ ܥܡ ܡܠܦܢܐ ܕܟܬܒܝ ܩܕ ܗܘܐ ܟܠ ܡܢܕܝ ܨܦܝܐ ܘܫܘܦܐ. ܘܚܙܝܐ ܝܘܚ ܩܕ ܐܠܦ ܒܬ ܟܬܒܐ، ܩܕܡܬܐ ܒܬ ܓܪܫ ܐܢܫܐ ܣܪܛܐ، ܘܒܪܓܐ ܒܬ ܡܨܠܐ ܐܢܫܐ ܡܐܟܐ. ܗܝܓܗ ܐܗܐ ܡܢܕܝ ܡܚܙܘܝܐ ܝܠܗ ܩܐ ܝܠܘܦܐ ܩܕ ܪܒܐ ܨܦܝܝ. ܐܝܟ ܕܐܡܝܪܝ، ܢܝܫܝ ܝܠܗ ܐܟܐ ܩܕ ܡܚܙܢ ܪܥܝܢܝ ܘܐܢܐ ܒܚܘܫܒܝ ܩܕ ܐܗܐ ܐܘܪܚܐ ܦܫܝܛܬܐ ܒܬ ܗܘܝܐ ܩܐ ܝܠܘܦ̈ܐ ܘܩܐ ܡܠܦܢܐ. ܡܛܠ ܝܠܘܦܐ ܒܬ ܚܙܐ ܒܬ ܗܘܐ ܠܗ ܓܘ ܐܣܚܬܐ ܕܒܟܬܒܐ ܝܠܗ ܗܪ ܐܝܟ ܕܗܝ ܐܣܚܬܐ ܕܡܠܦܢܐ ܒܟܬܒܐ ܝܠܗ. ܘܒܫܒܩܢ ܡܠܦܢܐ ܝܠܘܦ̈ܐ ܩܕ ܬܡܡܝ. ܘܐܝܟ ܕܐܡܝܪܝ ܐܘܪܚܐ ܕܡܩܪܝܬܐ ܕܐܗܐ ܟܬܒܐ ܒܛܠܒܐ ܝܠܗ ܩܐ ܡܠܦܢ̈ܐ ܕܡܦܠܚܝ ܩܠܐ ܕܐܬܘܬܐ، ܠܐ ܫܡܐ ܕܐܬܘܬܐ. ܩܐ ܛܘܦܣܐ ܠܐ ܐܡܪܚ ܗܐ، ܐܠܐ ܒܬ ܡܩܪܝܚ ܝܢ ܥܡ ܙܘܥܐ ܦܝܫܐ ܝܠܗ ܗܐ، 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 ܗܕܟܐ ܦܪܡܐ ܠܗ، ܒܪܓܐ ܒܬ ܩܪܐ ܠܗ ܐܗܐ. ܘܐܝܟ ܕܒܚܙܝܐ ܝܘܚ ܩܕ ܗܝܬ ܐܟܐ ܡܚܙܘܝܐ ܝܠܗ ܒܬ ܟܬܒܐ ܒܐܗܐ ܐܕܫܐ. ܘܡܥܢܝܐ ܢܝܫܐ ܝܠܗ ܒܬ ܟܬܒ ܐܢܫܐ ܐܗܐ. ܠܐ ܝܕܥܢ ܐܚܬܘܢ ܝܬܘܢ ܡܠܦܢ̈ܐ، ܐܢ ܦܩܕ ܪܒܝ ܡܝܟܐܝܠ. ܐܢܐ ܗܡܙܘܡܐ. طبعا ܐܕܝ ܨܘܪܐ ܡܫܬܪܟܢܐ ܕܝܠܝ ܒܪܒܝ ܣܡܝܪ. ܒܣ ܐܢܐ غير ܡܘܠܦܬ ܚܕ، ܠܐ ܚܫܒܝܬܘܢ. ܡܢ ܗܕܟ ܚܟܝ تمام. ܐܗܐ ܗܠܒܬ ܐܝܬ ܪܒܐ ܐܘܪ̈ܚܬܐ ܐܢܫ̈ܐ ܕܟܬܒ ܠܗ، ܘܕܝܠܢܐܝܬ بالنسبة ܠܐܣܟܘܠܝ̈ܐ ܝܠܘܦ̈ܐ، ܐܝܟ ܡܨܝܬܐ ܕܝܗ. ܒܣ ܗܝ ܐܘܪܚܐ ܪܘܫܡܝܬܐ ܝܠܗ ܕܘܙܘܬܐ ܕܐܗܐ ܡܨܠܐ. ܝܐ. ܐܣܩܬ ܐܘܠܘ. ܐܘܠܘ. ܐܝܐ ܐܘܪܚܐ ܒܘܫ ܕܘܙ ܝܢܐ ܗܡܙܘܡܐ ܐܕܝܐ، ܦܣܘ، ܨܘ ܕܝܪܐ. ܐܝܐ ܚܕ. ܐܣܟܘܠܝ̈ܐ ܝܠܝܦܐ ܝܢܐ ܒܕܗܘ ܦܨܠܐ. ܨܘ ܗܕܟܐ ܚܪܝܫܐ. ܐܝܬܢ ܐܘܪ̈ܚܬܐ ܐܚܪ̈ܢܐ. ܒܣ ܐܝ ܕܘܙ ܝܠܗ ܐܗܐ ܕܘܙܝܬܐ، ܗܐ؟ ܨܘ ܚܪܝܫܐ. ܒܘܫ سيطرة ܐܢܫ̈ܐ ܒܗܘܝ. ܚܕ ܪܒܝ ܣܡܝܪ ܡܚܠܛܐ ܐܝܬ. بالنسبة ܠܟܬܒܬܐ، ܐܝܬܢ ܚܡܫܐ ܐܘܪ̈ܚܬܐ ܩܐ ܡܦܠܚܬܐ ܕܐܠܦܒܝܬ. ܒܚܫܒܢ ܪܒܝ ܣܡܝܪ ܠܐ ܝܠܗ ܡܛܝ ܥܠܝܗܝ، ܒܣ ܐܢܐ ܐܡܪܢ ܩܬܘܟܘܢ، ܗܠܒܬ ܗܝ ܗܘܐ ܬܢܐ ܡܚܙܝܐ، ܒܣ ܠܝܫ ܗܡܙܡܬܝ ܡܘܕܝ ܝܠܗ. ܐܝܬ ܚܡܫܐ ܐܬܘܬ̈ܐ ܟܬܒܬ ܠܗ ܒܕܐܗܐ ܦܨܠܐ. ܐܣܩܬ. ܐܝܬ ܚܕ ܐܪܒܥܐ ܚܡܫܐ ܐܬܘܬ̈ܐ ܐܚܪ̈ܢܐ ܟܬܒܬ ܠܗ ܒܕܗܘ ܦܨܠܐ. ܦܠܝܡܐ ܐܡܪܚ ܠܗ، ܒܛܝܒܐ. ܐܝܬ ܚܕ ܦܨܠܐ ܐܚܪܢܐ ܟܬܒܬ ܠܗ ܐܝܟ ܕܐܠܢ ܐܡܪܚ ܒܫܪܝܬܐ ܒܘܬ ܨܠܐ. ܝܥܢܝ ܦܘܠܝܚ ܠܚܡܫܐ ܐܘܪ̈ܚܬܐ ܕܟܬܒܬܐ. ܘܠܐ ܝܘܢ ܒܚܫܒܐ ܚܕ ܥܕܢܐ ܐܗܐ ܡܘܕܟܪܐ ܝܠܗ، ܐܢ ܒܢܝܢܐ ܠܚܕܟܡܐ ܐܪܕܟܠܘܬܐ، قضايا هندسية ܕܘܙܘܬܐ. ܩܐ ܕܐܬܝ ܐܠܐ ܒܢܬܝ، ܐܢ ܛܘܢܐ ܟܬܒܐ ܚܙܝܬܘܢ ܠܗ، ܒܣܝܡܐ ܪܒܐ. ܒܣܝܡܐ.